ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ନେ ଥିବେ। ଆଉ ଆମେ ବି ସୁଖେ ଦୁଖେ ଭଲ୍ନେ ଅଛୁ। ଆଉ ଆମର୍ ଦି ଆଜ୍ ମେଘୁଆ, ମାନେ ବର୍ଷା ପାଗ୍ କରିଛେ। ବର୍ଷା ତ ନି ହେବାର୍, ଖାଲି ପାଗ୍ କରିଛେ ଏନ୍ତା। ଆଉ ଆପଣଙ୍କର୍ ଆଡ଼େ କେନ୍ତା କରିଛେ? ଆମର୍ ଦେଖି ପାରୁଥିବେ, ଏଟା ଆଜ୍ ଖରା ନି ହେବାର୍, ମେଘୁଆ ମେଘୁଆ ବର୍ଷା ପାଗ୍ କରିଛେ। ଏଟା ଆମର୍ ରନ୍ଧା ବଢ଼ା ବି ସରିଗଲାନ। ଆଉ ସାଇ ତ, ଆଉ ଆମର୍ ଟଫିକେ ଦେଖୁନ୍। ଟଫି, ଟଫି, ଓଇ ଝୁମରି, ତାକେ ଝୁମା ଲାଗୁଛେ, ଦେଖ, ଶୋଇଛେ। ଗରମ୍ ନେ ସେ ରୁଟି ରୁଟା ବି ନି ଖାଇବାର୍। ସାଇ ଯାଇଛେ ସ୍କୁଲ, ଏଖେନ୍ ଆସୁଥିବା। ନୁହେ ଆସେ, ଏଖେନ୍ ତାଙ୍କର୍ ଛୁଟି ହେଇଥିବା ନ। ଆମର୍ ସାଇ ଆସ୍ଲା ଏଇଟା ସ୍କୁଲନୁ। ଗରମ ଲାଗୁଛେ? ଦୁଇଟା ବୋତଲ ନେବି। ଦୁଇଟା ବୋତଲ ନେବୁ? କାଁ ଯେ? ହଁ, ଏଇଟା ନେବି। ଶୋଷ ଲାଗୁଛେ କାଏଁ? ହଁ। ବଡ଼ ବୋତଲଟା ନେଇଯିବୁ। ଆଉ ଗୋଟେ ଦେବ, ହେ ଷ୍ଟିଲ୍ ବୋତଲ ଲାଗି। ହଁ। ଖୁଲ, ଖୁଲ ଡ୍ରେସ୍। ଏତ୍କି ଖରା ହେଉଛେ ଯେ ସେ ଛୁଆ ଆସୁଣୁ ଆସୁଣୁ ଗ୍ଲୁକୋଜ୍ ପାଣି ପିଇବି ବୋଇଲା ବେଲେ ଏଇଟା ଟିକେ ତୁଲେଇ ଦଉଛେ। ଯେନ୍ ଖରା ହଉଛେ ତ ମୁସ୍କିଲ୍। ଆଜ୍ ଟିକେ ଖରା ନି ହେବାର୍ ଯେ, ହେଲେ ଫେନ୍ ତ ମେଘୁଆଟା କେନ୍ତା ଗୁଲଗୁଲ ଆସୁଛେ। ଆସ୍ ପିଇବୁ ଆ। ଟିଫିନ୍ ଖାଇଲୁ କି ନି? ଦେଖୁନ୍, ଖାଇଛେ କି? ଖାଇ ଦେଇଛେ ସବୁ। ହନୁ ଉଠଲୁ? ହନୁ, ଖା। ତୋର୍ ଭାତ୍ ଖା, ଦେଲେ ନ କାଁଜେ ଭାତ୍। କାଣା କାଣା ମିଶାଇଛୁ ରେ? ଭାତ୍, ଡାଲି, ଆଉ କାଏଁଟା ଅଛି? ବିସ୍କୁଟ୍, ଆଉ କାଣା ଦେଇଛେ? ଦହି, କେତେ ଆଇଟମ୍ ଦେଖ ଦେଇଛନ୍, ହେଲେ ଫେନ୍ ନି ଖାଇବାର୍। ଖରାନେ କାଁ କରବା ପଶୁ, ହେଲେ ଫେନ୍ ତ ଗରମ ଖରାଟା ସବକେ ଲାଗ୍ସି ଆଉ। ନି ଖାଇବାର୍, ତାର୍ ରୁଟି ଫେନ୍ ଦିଆ ହେଇଥିଲା ଯେ ନି ଖାଇ, ଭାତ୍ ବି ନି ଖାଇବାର୍। ଦେଖ, ଇ ଛୁଆକେ ଦେଖ, କୁଲର୍ ଲଗେଇକିନା ଅଛି ଗୋ ବା। ଯା, ଏସି ନେ ଯିବୁ ଭାରି, ଯା ପଲାବୁ। ଏସି ଚଲେଇକିନା ବସି ପକାବୁ, ଯା। ଚଲ୍, ତୋର୍ ଗ୍ଲୁକୋଜ୍ ପାଣି ଗୁଲେଇ ଦେଇଛେଁ, ପିଇବୁ, ଚଲ୍। ପିଇ ଦେ ଗ୍ଲୁକୋଜଟା। ଟିଫିନ୍ ସବୁ ଖାଇଦେଲୁ? ହେଁ? ହେଥିର୍ ଲାଗି ଶୋଷ ଲାଗଲା ନା? ହଉ, ପିଇକିନା ଟିକେ ଫ୍ୟାନ୍ ତଳେ ବସି ପଡ଼, ନହେଲେ କୁଲର୍ ତଲେ ଯା ବସି ପଡ଼ବୁ, କୁଲର୍ ଲଗେଇକିନା। ଆଉ କାହିଁ ଯିବୁ? ଟିଭି ଦେଖିବୁ? ଟିଭିଟାକେ ନେଇଯିବୁ ତ ନହେଲେ ସ୍କୁଲକେ। ହେନେ ଦେଖୁଥିବୁ, ତୋର୍ ସାଙ୍ଗମାନେ ଫେନ୍ ଦେଖୁଥିବେ ସବୁ, ନି ହୁଏ? ଫାଇନାଲି ସବୁ କାମ ଏଖେନ୍ ସରଲା, ରନ୍ଧା ବଢ଼ା ସରଲା, ସବୁ କାମ ଧାମ ସାରଲି। ଆଉ ଟିକେ ହେଲେ ସାଇ ଗାଧବା, ଗାଧବୁ କି ନି? ଆଉ ଟିକେ ହେଲେ ଗାଧବା, ନୁହେଁ ଟାଇମ୍ ହୁଏ। ଆଜି କାଣା ପବନ ଦେଲାନ, ବର୍ଷା ହେବା କିରେ? ଆମର୍ ଦି ପାଗଟା କେନ୍ତା କଲାନ, ବର୍ଷା ବର୍ଷି ହେବା କି କେନ୍ତା କେଜାନେ। ପବନ ଫେନ୍ ଟିକେ ଟିକେ ମାରଲାନ। ଫୋନଟା ଅଫ୍ କରିଦେଇଥିଲି, ଆଉ ସାର୍ ଫୋନ୍ କରୁଛେ। କାଁଜେ? ଝାରସୁଗୁଡ଼ା ଅଛେ ବୋଲୁଛେ, ଟିକେ ବସ୍ ନେ ଟିକେ କର, ସିମରା ଟିକେ ପଠେଇ ଦିଅ ତ ସୁନ୍ଦରଗଡ଼ ବସ୍ ଥି। ମୁଇଁ ଯେ ଲୋକ ହନୁକୁ ଦେଖ କେନ୍ତା ହଉଛେ। ଏଇ ନିଅ, ପାପୁ କର ତାକୁ ନିଅ। ଦିଅ, ଚକୋଲେଟ୍ ଦିଅ ଖାଇବା। କାଇଁ ଚକୋଲେଟ୍? ହନୁ ଖାଇବା। ନାଇଁ ଖାଇବା। ଖାଇବା, ଖାଇବା ଦିଅ। ହୁରୁମି ହବା। ଟ୍ୟାବଲେଟ୍ ଟେ ଦେଇଦିଅ ହେଲେ। ଆମେ ଖାଇ ସାରିଲୁନ ସଭେ, ତୁମେ ଖାଇବ ଖାଲି। ଦେଖୁନ୍, ଆମର୍ କଲେକ୍ଟରକୁ କେନ୍ତି ଶୁଆ ହେଇଛେ ଯେ। ଓଇ, ଖାଅନି କାଏଁ? ହେଁ? ନି ଖାଅ? କାନ୍ ଖାଇଲ? ଗୁପଚୁପ୍ ଖାଇ ଦେଇଛେ ଅସୁର। ଆଉ କାଣା ଖାଇଲ ଗୋ? ମୁଢ଼ି। ଆଉ ଭାତଟା କିଏ ଖାଇବା? ଆଜି ତ ଖରା ନି ହେବାର୍, ତମକୁ ଏତେ କାଣା ଝାଉଁ ମାରି ଦେଇଛେ କାଁ ଆଜି ବିନା ଖରାରେ? ଦେଖୁନ୍, ମୁହଁଟା ଇଆଡ଼େ ଟିକେ। ପୁରା ନିଦ ପଡ଼ିଗଲା, ପୁରା ଶୋଇ ପଡ଼ିଲା ଲୋ, ପୁରା ଶୋଇ ପଡ଼ିଲା। ହନୁ, ଏ ହନୁ, ଓଇ, ସେଟା ବି ଶୁଣବାର୍ ନି ମୋର୍ କଥା। ଟଫି, ନେଞ୍ଜ, ହେଇ। ଦିଅ ଫୋନ୍, ଦିଅ ଫୋନ୍। ଦେଖଲ, ମୋବାଇଲ୍ ନି ଦିଅ କହିଲା ଦେଖ। ଉଠ ଦେବି ହେଲେ, 5G mobile ନହେଲେ ନି ଦିଏ। ଖାଇବ କନ୍ଦା। ତୁମର ସେଇଟା ଦେଖୁ ତ ପୁରୁଣା ଖେକରୀଟା। ଉଠି ପଡ଼ିଲ କାଏଁ? ନିଦ ଭାଙ୍ଗଲା? ଠାଉଠଟା କାଏଁ କା? ମୋବାଇଲ୍ ନେମି କହି ଉଠି ପଡ଼ସି ବୋ ବୁଆ। ହଉ, ହଉ, ଚଲ ଖାଇବ, ଉଠ, ଉଠ। ଅସୁରଟେ ନୁହେଁ କାଏଁ? ଅସୁରମାନଙ୍କୁ ହେତ୍କି ଭାତ ହେଟା କେତେ? ହେଁ? ଦେଖୁନ୍, କେତେ ଆଇଟମ୍। ଝୁମୁରି ଝୁମୁରି ଖାଉଛ? ହେଁ? ଝାଉଁ ପିଟଲା ବିନା ଖରାନେ। ଏ ବାବୁ, ଆସ୍ ଦେଖବୁ, ଆସ୍। ଖାଇବୁ ହେଲେ ଆସ୍। ଆ ଦେଖିଆ, ଆଜି କୁନୁକୁ ଝାଉଁ ପିଟଲା ପରେ। ଝାଉଁ ପିଟଲା ରେ। ହେଥିଲାଗି ଏଖେନ୍ ଆସିଛନ୍ ଘରକେ 3 ବଜେ। ନା ଗା? ଏ ତ ଖରା ନି ହଉଥିଲା, କେନେ ଝାଉଁ ପିଟଲା ତମକେ? ଯେ ଠକୁଛ। ଏ କେନେ ଶୋଇ ପଡ଼ିଥିଲ? ହୁଁ, ଶୋଇ ପଡ଼ିଥିଲି। କେନେ? ବାଟେ ବିଶ୍ରାମାଗାର। ସେ ନବୀନ ପଟ୍ଟନାୟକ ଯେନ୍ ବନେଇଛେ କାଏଁ ବିଶ୍ରାମାଗାର? ହେଁ? ହେନେ ଶୋଇ ପଡ଼ିଥିଲ? ଫୋନ୍ କଲନି? ଯାଇଥିତୁ ଆନି, ବାବୁ ଯାଇଥିତା। ମୋର୍ ଝୁମରୁକୁ ଦେଖ, ବିଚରା ରାତି 5 ବଜେ ଉଠୁଛେ ପଢ଼ି ଯିବାର୍ ଲାଗି ଆଉ। ନା ରେ ସୁନୁ? ପଢ଼ି ନି ଜାଣବା, ତୁମ ଲେଖେ ଗଧଟେ କାଏଁ ଭାବୁଛ? 25 ନୁ 30 ତାରିଖ ତକର୍ 2 ଘଣ୍ଟା ପଢ଼ାବେ ପରେ ସ୍କୁଲ ନୁ। 6ରୁ 8:40 ତକର୍। ଯେ ସବୁ ପ୍ୟାରେଣ୍ଟସ୍ ମାନେ ହଁ ବୋଲବେ ବେଲେ ଯାଇକିନା। କୋର୍ସରା ରହିଯାଇସି ନା, ହେଥିର୍ ଲାଗି। ଏ ଆବୁ ଖାଇବୁ? ଉଠ। ଖାଇସାରଲ କି ନୁହେଁ? ଏତେ ଜଲଦି ମେଡିସିନ? ମେଡିସିନ ନି, ଟପ୍ ଟପ୍ ଖାଇଦେବ ତ। ଚିକେନ୍। ଆରେ କାଣା ଖାଉଛ ଏଟା? ଆଳୁ ଚଖା, ଆଳୁ ଭର୍ତ୍ତା ନା? ମାଛ ଛେଚଡ଼ା। ଆଉ ଏଟା କାଇଁଟା? କାକୁଡ଼ି ଆଉ ସେଟା ଭାଜି ଶାଗ୍। ଏଟା ମିକ୍ସଚର୍ଟା ଆଉ ପାମ୍ପଡ଼ଟେ। ହଉ, ଖାଇଦେବ, ଚଳେଇଦେବା ଆଉ। ଆଜି ସୋମବାର ଦିନ ବି ଚିକେନ୍ ଖାଇଦେସ କାଇଁ ତୁମେ? ଦେ ବଡ଼ ସୁର୍ରା। ଡାଲି ଭାତ ଖାଇବାର କଥା ନା ଆଉ। ସତେ ଚିକେନ୍ ଲେଖେ ଦିଶୁଛେ, ଦେଖ ତ ତମର ଡାଲି। ଆରେ ପିଲେ, କାହିଁ ଗଲ? ଏ ବୁଆ, ୟାକୁ ଦେଖ, ମୋବାଇଲ ଦେଖିଲେ ଦେଖିଲେ ଆଉ ନିଜେ ଦୁଇଟା ଶୋଇ ପଡ଼ଲେ। ଏଟା ଗୁଟେ ଆଡ଼େ ଶୋଇଛେ। ବାବୁ, ତୁଇ ଫେନ୍ ଶୋଇ ପଡ଼ଲୁ ପୁଅ? ଓଇ, ଶୋଇଛୁ କି ଚେତିଛୁ? ମୁଇଁ ଭାବୁଥିଲି ଏଟା ଏଖେନ୍ ଉଠଲା, ଫେନ୍ ଶୋଇ ପଡ଼ସି କେଁ? ପାଠ ପଢ଼ବ, ଉଠ। କାଣା ଶୁଆ ହେଇଛେ ନିଶ। ଚଲୋ, ଚଲୋ, ଉଠ। ଆ ପଲେଇ ଆ। ଲାଇଟ୍ଟା ବନ୍ଦ କର। ଶୁଇ ପଡ଼ଲେ ନ କାଞ୍ଜେ କୁନୁ କାକା। ଆ। ଆସ। ଟଫି, ବାହାରଲୁ ବାହାରକେ। ଏଇ, ବାହାରକେ ବାହାରଲୁ? ଏଇ, ଆଜି ଗରମ ନି ଲାଗବାର ବୋଲି ବାହାରେ ବସିଛେ ଆସିକିନା। ସାଇକେଲ ଆଣି ଯାଇଛୁ? ଆମ୍ବ କେତେ ହେଇଛେ ଦେଖିଆ। ଦେଖିଆ କେତେ ଆମ୍ବ ହେଇଛେ, ଆ ଦେଖିଆ। ପାଞ୍ଚଟା ହେଇଛେ ଏକାନେ, ଦେଖିଆ। ଆରେ ଦେଖୁଛୁ କି ନି? ଦେଖ। ଛି, ଘାସ ବସ୍ତେ କାଇଁ ଛୁଇଁଛୁ? ଆଦରେ ପାଚିଛେ ଗୁଟେ ଆମ୍ବ, ଦେଖିଆ, ଦେଖିଆ, ଦେଖିଆ। ପାଚିଛେ ରେ। କାଣା ହେଇଛେ ବୋ ଏଟା? କୁହି ଯାଇଛେ, ଶୁଖି ଯାଇଛେ। ଏଟା ଏପୁଲ ଗଛ। କାଇଁ ଏପୁଲ ଗଛ ଦେଖ। ତାର ଏଇଟା ଏପୁଲ ଗଛ ଦେଖ। ଦେଖ, ହେଇଛେ, ହେଇଛେ ଏପୁଲ। ଏଇଟା ବଡ଼, ଏଇଟା ଛୋଟ, ଏଇଟା ସବୁଠାରୁ ଛୋଟ। ଆଉ ଗୁଟେ ହେଇଛେ, ଆଦେ ଇନେ। ଆଦେ ଇନେ ହେଇଛେ, ଡ୍ରେନ୍ ନେ। ଦେଖ, ଏଇଟା ଖାଇ, ଆମର ପଣସ ଗଛ ପାଚିଲା ଏଇଟା। ଆମର୍ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ।